ନମସ୍କାର, ଆମର ମାଲକାନଗିରିଆ ଦେଶିଆ ଟିମ୍ ତରଫରୁ ଆସିଛୁ। ଏଠି ଆମର ମଙ୍ଗରାଜ ଭାଇ ଓ କବିରାଜ ଭାଇ ଅଛନ୍ତି। କି କି ଗୀତ ଗାଇଛନ୍ତି, ତାଙ୍କର ଗୀତ ଟିକେ ଶୁଣବା। ହେଲେ ଆମର ମାଲକାନଗିରି ଆମର ଗୀତ କୁଡ଼ିଆ କବିରାଜ ଭାଇନା ପୁରୁଣା ଗୀତ ମାନେ ଆଗେ ଗାଇକରି ଶୁନାଇତେରଲା। ଆଗରେ ତ ସେ CD plate ମାନକେ ବାରଇତେରଲା। ହେଲେ ସବୁ ଗୀତ ମାନେ ଭାଇରାଲ ହଇଲା ବୋଲିକରି ସବୁ ଲୋକ୍ ବେଶୀ ପସନ୍ଦ କରତେରଲା ବୋଲିକରି ଆଗରେ ଶୁନାଶୁନି ବେଶୀ ହେଇତେରଲା ବୋଲିକରି ଶୁଣବା କଥା। ଏବେ ଆମେ କବିରାଜ ଓ ମଙ୍ଗରାଜ ଭାଇ ସହିତ ଭେଟ ହେଇ ଆଛୁ ଯେ, ଆଉ ଏବେ ପଚାରି ଦେଖୁ ଆମର ମଙ୍ଗରାଜ ଭାଇର ଗୀତ ଶୁଣି ସାରିଲୁ, ଏବେ କବିରାଜ ଭାଇର ତାର ଗୀତ ଟିକେ ଶୁଣିକି ଆମକେ ଶୁନାଇସି ବୋଲିକରି ଆଶା କଲୁ ଅଛୁ। କବିରାଜ ଭାଇ, ନମସ୍କାର। ନମସ୍କାର। ହେଲେ ତମର ପୁରୁଣା ଗୀତ କାଇ ଗୀତ ପ୍ରଥମେ ଗାଇ ରହିଲାସ? ମୁଇଁ ତ ଭାଇ ଆଗରେ ବସ୍ ଲଗେ ରହିଲି, ବସ୍ ଲଗେ, ମହାବାହୁ ବସ୍ ଲଗେ ସେନ୍ତାର ବେଲେ ହେଲ୍ପର ରହିଲି। ହେଲେ ହେଲ୍ପର ରହିଲା ବେଲେ ଯେତେବେଳେ ମୋର ଗୀତ ପ୍ରତି ବେଶୀ ଆଗ୍ରହ ହେଇ ରହିଲା, ଇସ୍କୁଲେ ମିଶା ମୁଇଁ ବହୁତ କିଛି ନିଜେ ରଚନା କରି କରି ଗୀତ ମନ ଗାଇବାର। ତାରପରେ ବସ୍ ଲଗେ ଯେତେ ବେଲେ ରହିଲି, ସେଡ଼କି ବେଲେ ଆମର ବସ୍ର ଡ୍ରାଇଭର, କଣ୍ଡକ୍ଟର, ହେଲ୍ପର ସବୁ ମିଶିକରି ଗୀତ ଗାଇବା କାଜେ ମକେ ସାହାଯ୍ୟ କରଲା। ସେତେବେଳେ ଗୀତ ଗାଇବା କାମକେ 2000 ଏନ୍ତି ନେତ ରହିଲା ଷ୍ଟୁଡ଼ିଓ ଲଗେ। ହଁ। ହେଲେ ଡାବୁ ସେମାନେ ସବୁ ଇଏ କରଲେ, ତାପରେ ମୋରଟା ମିଶା ମିଶାଇକରି ଗୋଟେ ଗୀତ ସେଡ଼କି ବେଲେ ମୁଇଁ ଗାଇ ରହିଲି, ମହାବାହୁ ବସ୍ର ଗୀତ ଗାଇ ରହିଲି। ଆଚ୍ଛା, ଆଚ୍ଛା। ହଁ, ହଁ। ସେ ଗୀତ ରହିଲା, ଏ ସକାଲ ସକାଲ ତିଆର ପଡ଼ା ମହାବାହୁ ଲଗେ ଚଢ଼ା, କାଇଁ ଯମୁନା ବାଇ ଉତୁରାଇବି ନାୟକ ଗୁଡ଼ା, କାଇଁ ଯମୁନା ବାଇ ଉତୁରାଇବି ନାୟକ ଗୁଡ଼ା। ପାଙ୍ଗାମ ମାଥିଲି ଗୋବିନ୍ଦ ପାଲି ବେଗି ବେଗି ତମେ ଭାରା, ବୈପାରୀଗୁଡ଼ା ଜୟପୁର ଯିବା ଲୋକ ସବୁ ଯାଇ ଭାରା। ଜୟପୁର ଖେଟାଇ ଦେବୁ 9ଟା ବେଲେ ଆମେ ବେଗି ବେଗି ତମେ ଭାରା। ସକାଲ ସକାଲ ତିଆର ପଡ଼ା ମହାବାହୁ ଲଗେ ଚଢ଼ା, କାଇଁ ଯମୁନା ବାଇ ଉତୁରାଇବି ନାୟକ ଗୁଡ଼ା, କାଇଁ ଯମୁନା ବାଇ ଉତୁରାଇବି ନାୟକ ଗୁଡ଼ା। ଏ ଗୀତ ମୁଇଁ ଗାଇ ରହିଲି ଆଜ୍ଞା। ଆଚ୍ଛା। ଫାଷ୍ଟ। ସେ ଗୀତ ହେଲେ ଆମର ମାଲକାନଗିରି କୋରାପୁଟ ପାଇଁ ବହୁତ ସୁନ୍ଦର ଚାଲଲାନି ବୋଲିକରି ଆମେ ମିଶା ଶୁନତେ ରହିଲୁ। ଏବେ ଯାଉ, ଏବେ ଭେଟେଲୁ ଅଛୁ। ଏବେ ଆର୍ ଗୋଟେ, ଏବେ ଯା ନୂଆ ଗୀତ ମାନେ ଗାଇତେରଲୁ, ଏ ଗୀତ ବିଷୟରେ ଗୋଟେ ଆର୍ ଗୋଟେ ଗାଇ ଶୁନାଇସି ବୋଲିକରି ଆମେ ଆଶା କଲୁନି। ଏ ଗୀତ ଗୋଟେ ଶୁନାଇ ଦେ। ଭାଇ ତ କହିଲା ଗୋଟେ ନୂଆ ଗୀତ ବୋଲି। ଏବେ ରିସେଣ୍ଟଲି ଆମର ଗୋଟେ ସପ୍ତାହ ଏମିତି ହେଇଗଲାନି, ଗୋଟେ ଗୀତ ଗୋଟେ ମୁଇଁ ସାଇରାମ ଷ୍ଟୁଡ଼ିଓରେ ରିଲିଜ୍ କରଲି ଆଜି। ହେଲେ କବିରାଜ ଭାଇ, ଏବେ ଆମର ନୂଆ ବର୍ଷ ପାଇଁ ସୁନତ ବୋଲି ଗାଇଲୁ କି, ସେ ବିଷୟରେ ଟିକେ ଗାଇକରି ଶୁଣାଇ। ହଁ, ସେ ନୂଆ ବର୍ଷ ବିଷୟରେ ଏକା ଆମର ଗୀତ ଗୋଟେ ରିଲିଜ୍ କରଲି ଆଜି। ସେ ଗୀତ ଡୁଇଟ୍ କଲୁ ଆଜି ଗୋଟେ ଆମର ଅସ୍ମିତା ବୋଲି ଗୋଟେ ସିଙ୍ଗର ସାଙ୍ଗେ ଜୟପୁରର, ଗୀତ ଗାଇଦେବି। ଏ ଦେପ କରି ହରନ ମାରି ଆଇସି ଆଚେ ବାଙ୍କେଶ୍ୱରୀ, କତା ଗୁଡୁମ ପାଦରା ଜାଲମ ହାଇତି ଜୁବେ ଚଢ଼ି। ଏ ଦେପ କରି ହରନ ମାରି ଆଇସି ଆଚେ ବାଙ୍କେଶ୍ୱରୀ, ସୁରିଆ ପେଡ଼ା ନାକରା କାଲ ହାଇତି ଜୁବେ ଚଢ଼ି। ଏ ଦେପ କରି ହରନ ମାରି ଆଇସି ଆଚେ ପାତ୍ର ଗାଡ଼ି, କତ ଗୁଡୁମ ପାଦରା ଜାଲମ ହାଇତି ଜୁବେ ଚଢ଼ି। ଏତେ ହାଲିକି ନାଇ ଭାବା ନାନା ମାନେ ରାଜେଶ ଭାଇନାର ଗାଡ଼ି, ଏଟା ଦେଖା ରମେଶ ଭାଇନାର ଗାଡ଼ି। ଅଲେପ କରି ହରନ ମାରି ଆଇସି ଆଚେ ବାଙ୍କେଶ୍ୱରୀ, କତା ଗୁଡୁମ ପାଦରା ଜାଲମ ହାଇତି ଜୁବେ ଚଢ଼ି, ଆଲେ ହାଇତି ଜୁବେ ଚଢ଼ି। ଆର୍ ବେଶୀ କିଛି ତ ନ ଗାଇବେ, ଇ ପ୍ରକାର ଭାବରେ ଗୋଟେ ଗାଇଲୁ ଅଛୁ, ନୂଆ ଗୀତ ବର୍ତ୍ତମାନ ରିଲିଜ୍ ହେଲା ସେଟା ଆମର। ଯା ହଉ, ଧନ୍ୟବାଦ। ଆମର ମଙ୍ଗରାଜ ଭାଇର ଗୀତ ବି ବହୁତ ସୁନ୍ଦର ହେଲା, ଆମର କବିରାଜ ଭାଇନା ଗୀତ ବି ବହୁତ ସୁନ୍ଦର ହେଲା। ଏ ଗୀତରେ ଆମେ ଶୁଣିକରି ବହୁତ ଖୁସିରେ ଅଛୁ। ଯାଉ, ନମସ୍କାର।